हाय हेलो समस्त को नमस्कार मु आज नुआ भिडियो आपन समस्त को स्वागत करुच्ची। तो भाई वो भौणी मैंने आजिका दिन में आम देखु अनेक मनीष मनीष भितर विरोध चली पुणी देखुचु अति दुखर विषय मनीष मनीष भितर तो विरोधी चली चलू ता सहित धर्म मध्य विरोध स्टार्ट हो गलानी जोटी सृष्टिकर्ता जी आपना को सृष्टि कर से मान विरुद्ध में लोक मैंने जाऊँच। तो प्रिय भाई भौणी मैंने मुझे कहवाई चाहूँगी अति दुख लगे जो मैंने न जानी यहीपरी कर जानी शुणी एपरी कर से माने निज जीवन प्रति केवे माने भाबू ही नहांते कौन पाई एपरी कहते। वर्तमान ये 2 दिन मध्य हम आपण समस्ते जानी सोशल मीडिया देखुंत प्रभुंक दास मानक धमक दि जाऊँगी प्रभुंक दास मान विरुद्ध में अनेक कथा कहते मुझे ना कहवाई चाहेनी आपण सोशल मीडिया देखुंत आपण यूट्यूब ऑन करू करू मत भिडियो पलि आसुची दुखर विषय से जानी कि प्रभुंकर कार्य कौन थिला प्रभु कौन पाई जगत को आसथिले आ प्रभुंक उद्देश्य कौन सब से भलरे जानी किंतु से प्रभुंक विरुद्ध रे कथा कहउछन्ति। मो भाई ओ भौणी माने एपरी कार्य केवल शैतान रही पारे प्रकृत मनुष्य केबे भी अन्य मनुष्य विरुद्ध रे किंबा प्रभुंक विरोध रे कथा कहते ना आपण जानी समस्ते से दिन मध्य यीशु को जेतेबेले हेरोद राजा निकट को निया गला से जानी थिले कि यीशुंकर कौन सी भूल नहीं कौन सी पाप नहीं तथापि से तांको सैन्य मानकर कथा को रक्षा पाए सी यीशु को क्रूसारित करने बाध्य हेले यीशु को मारिया बाध्य हेले अर्थात आम वर्तमान देखिपारुच एपरी लोक मानक द्वारा शैतान कार्य किपरि करुछि जो मनीष वर्तमान यीशु बा प्रभुंक विरोध सोशल मीडिया कही चलुचे से निज मुखरे कहूना तांको मनरे बा तांको शरीर रे शैतान वर्तमान जात हो। प्रिय माने मु आपन को कहवा पाई चाहे आपण तांको सहित कौन सी जुक्ति करंतु नाही जेहेतु शैतान सहित आपण कथारे जुक्ति कले शैतान केबे भी सुधीर नाही अर्थात शैतान केवल मनुष्य को टार्गेट करे मनुष्य को केबे भी समाधान चाहे ना आपन कहवा चाहूँगी। तो प्रभुंकर दास माने मानक मु कहवाई चाहूँगी जो माने तांको सहित जुक्ति करने चाहूँगी से आप से तांको सहित जुक्ति करंतु नाही जेहेतु तांको सहित जुक्ति करने द्वारा शैतान तांको बल देउछि जहाँ फल से मनरे जहाँ आसिला ताहा कोई चलुछन्ति आपण से शैतान ठू अर्थात से ही लोक जेपरी प्रभुंक विषय न कहे अर्थात प्रभुंक विरुद्ध में न कहे ये सर्वदा प्रार्थना करंतु प्रार्थना सहित लड़तु जेहेतु आपण तांको सहित जेते कहले मध्य से केबे भी
ଶୁଣିବେ ନାହିଁ। ଅର୍ଥାତ୍ ଆପଣ ଜାଣିଛନ୍ତି, ସେ ଲୋକଟି ଜାଣିଛି କି ଏହା ଠିକ୍ ଅଛି, ଅର୍ଥାତ୍ ପ୍ରଭୁଙ୍କର ଯାହା କାର୍ଯ୍ୟ ଥିଲା ସବୁ ଠିକ୍ ଅଛି, ତଥାପି ସେ ପ୍ରଭୁଙ୍କ ବିରୋଧରେ କହୁଅଛି। ଆମେ ଦେଖୁଥିଲୁ ବାଇବଲରେ ଯଦି ଆମେ ଦେଖିବା ଅନେକ ବିଷୟ ଲେଖା ହେଇଛି ଯୀଶୁଙ୍କ ବିଷୟରେ। ପ୍ରଭୁ ଯେତେବେଳେ ଆଶ୍ଚର୍ଯ୍ୟ କାର୍ଯ୍ୟ କରୁଥିଲେ, ତାହାଙ୍କୁ ଅନେକ ଲୋକ ଅନେକ କଥା କହିବାକୁ ଲାଗିଲେ। ଯେହେତୁ ପ୍ରଭୁଙ୍କର ସେହି କାର୍ଯ୍ୟ ଦେଖି ତାଙ୍କ ମନରେ ସହ୍ୟ ହେଲା ନାହିଁ, ତେଣୁ ସେମାନେ ପ୍ରଭୁଙ୍କୁ ଅନେକ କଥା କହୁଥିଲେ। ବର୍ତ୍ତମାନ ମଧ୍ୟ ସେହିପରି ହେଉଅଛି। ଯେତେବେଳେ ପ୍ରଭୁଙ୍କ ଦାସମାନେ ମିରାକଲ କାର୍ଯ୍ୟ କରନ୍ତି, ସେହି ସବୁ ଦେଖି ଏହିପରି ଲୋକମାନେ, ଅର୍ଥାତ୍ ଶୈତାନ ଯାହାଙ୍କ ହୃଦୟରେ ଜାତ ହେଉଅଛି, ସେହି ଲୋକମାନେ ତାହା ସହି ପାରୁନାହାନ୍ତି, ଯାହାଫଳରେ ବିରୋଧ କରୁଛନ୍ତି। ପ୍ରିୟମାନେ, ମୁଁ ଆପଣଙ୍କୁ କହିବା ପାଇଁ ଚାହେଁ, ଆପଣ ତାଙ୍କ ସହିତ କୌଣସି ଯୁକ୍ତି କରନ୍ତୁ ନାହିଁ। କୌଣସି ମିଡ଼ିଆ ଆଗରେ ଯାଇକି ତାଙ୍କର କୌଣସି କଥା କୁହନ୍ତୁ ନାହିଁ। କେବଳ ପ୍ରାର୍ଥନା ସହିତ ଆପଣ ଯୋଡ଼ି ରୁହନ୍ତୁ। ଯେପରି ସେ ଯିଏ ବି ହେଉନା କାହିଁକି ଆପଣଙ୍କ ବିରୁଦ୍ଧରେ ହେଉ କିମ୍ବା ପ୍ରଭୁଙ୍କ ବିରୁଦ୍ଧରେ କଥା ନ କହୁ, ସେ ନିଜେ ଆପେ ବୁଝିଯିବ କି ମୁଁ ଏହା କହିବାର ନଥିଲା। ଯେହେତୁ ସେ ଜାଣିଛନ୍ତି ପ୍ରଭୁଙ୍କ କାର୍ଯ୍ୟ କ'ଣ, ପ୍ରଭୁ କିପରି କାର୍ଯ୍ୟ କରନ୍ତି, ସେହି ସବୁ ସହି ନ ପାରିବା ଯୋଗୁଁ ଏହିପରି କହୁଅଛନ୍ତି। ତ ଆପଣମାନେ ମଧ୍ୟ ସେମାନଙ୍କ ପାଇଁ ପ୍ରାର୍ଥନା କରନ୍ତୁ, ଯେପରି ସେମାନେ ପ୍ରଭୁଙ୍କ ବିଷୟକୁ ବିରୋଧ ନ କରି ପ୍ରଭୁଙ୍କ ବାକ୍ୟକୁ ପ୍ରଚାର କରିବେ ଦିନେ। ଆପଣ ଦେଖୁଅଛନ୍ତି, ଅନେକ ଲୋକ କହୁଛନ୍ତି ପଇସା ଦେଇ ଖ୍ରୀଷ୍ଟିଆନ କରାଯାଇଛି। ଯଦି ଏହିପରି କଥା କହୁଛନ୍ତି, ତେବେ ଆପଣ ସମସ୍ତେ ଜାଣିଛନ୍ତି ଜନି ଲିବର, ପାଷ୍ଟର ଜନି ଲିବର ବର୍ତ୍ତମାନ ଯିଏ ଇଣ୍ଟରନ୍ୟାସନାଲ ପ୍ରଚାରକ ଅଛନ୍ତି, ସିଏ ଜଣେ ବହୁତ ଧନ ସମ୍ପତ୍ତି ଲୋକ। ତାଙ୍କଠାରେ କ'ଣ ଅଭାବ ଥିଲା? ଯେତେବେଳେ ଯାହା ଚାହିଁବେ ସେ ପଇସା ଉଡ଼େଇ ପାରିବେ। ଜଣେ ଆକ୍ଟର ଥିଲେ, ତାଙ୍କ ପାଖରେ କୌଣସି ଅଭାବ ନାହିଁ। ତାଙ୍କୁ ତ କିଏ ପଇସା ଦେଇନଥିବେ କି ଆପଣ ଖ୍ରୀଷ୍ଟିଆନ ହୁଅନ୍ତୁ ବୋଲି। ମନ ପରିବର୍ତ୍ତନ କରିବା ପାଇଁ କୌଣସି ପଇସାର ଆବଶ୍ୟକ ନାହିଁ, କେବଳ ମନର ଆବଶ୍ୟକ। ମୋ ପ୍ରିୟମାନେ, ମୁଁ ଆପଣଙ୍କୁ କହିବା ପାଇଁ ଚାହେଁ, ଏପରି ଯେଉଁମାନେ ବି କହୁଅଛନ୍ତି କି ପଇସା ଯୋଗୁଁ ଏମାନେ ଯୀଶୁଙ୍କ ପାଖକୁ ଯାଉଛନ୍ତି, ଆପଣ ପ୍ରାର୍ଥନା କରନ୍ତୁ ତାଙ୍କ ମୁଖରେ ଯେପରି ସେହିପରି ଅର୍ଥାତ୍ ହିଂସା ଭାବନା, ହିଂସା କଥା ନ ବାହାରେ। ସେମାନେ ଯେପରି ମନ ପରିବର୍ତ୍ତନ କରିବେ ଆଉ ସୁଧୁରିଯିବେ, ଏଥିପାଇଁ କେବଳ ପ୍ରାର୍ଥନା କରନ୍ତୁ। ସେମାନଙ୍କ ନିମନ୍ତେ କୌଣସି ଯୁକ୍ତି କରନ୍ତୁ ନାହିଁ। ଯେହେତୁ ଶୈତାନ ସହିତ ଆପଣ ଅତ୍ୟଧିକ ଯୁକ୍ତି କଲେ, ସିଏ ଆପଣଙ୍କର ମାନେ ଭଲ ଚିନ୍ତା କେବେ କରିବନି, ଆପଣଙ୍କର କ୍ଷତିକାର ଚିନ୍ତା ହିଁ କରିବ। ଯେହେତୁ ତାଙ୍କ ମନରେ କେବଳ ବର୍ତ୍ତମାନ ଶୈତାନର ହିଁ ଜାତ ଅଛି। ପ୍ରିୟମାନେ, ମୁଁ ଆପଣଙ୍କୁ ଏତିକି ମୋର ଅନୁରୋଧ। ସମସ୍ତଙ୍କୁ ଧନ୍ୟବାଦ।